ພະຍາສີສັດຕະນາຄະລາດນະຄອນພະນົມນະຄັບ ເປັນອົງພະຍານາກທີ່ມີຄວາມສັກສິດນະຄັບ ຂອງຈັງຫວັດນະຄອນພະນົມຄັບ ຊຶ່ງເປັນທີ່ກາບໄຫວ້ສັກກາລະຂອງພີ່ນ້ອງໂດຍທົ່ວໄປນະຄັບ. ຊຶ່ງໃນແຕ່ລະມື້ນະຄັບ ກໍຈະມີຊຸດບວງສວງນະຄັບ ສາມເຖິງສີ່ເຈົ້ານະຄັບ. ສຳລັບມື້ນີ້ນະຄັບ ມີຢູ່ສີ່ຊຸດນະຄັບຜົມ. ສືບເນື່ອງຈາກວ່າຕາມທີ່ພີ່ນ້ອງເພິ່ນໄດ້ມາຂໍພອນລຽບຮ້ອຍແລ້ວ, ພອນນັ້ນສຳເລັດຕາມຄວາມມຸ່ງມາດປາດຖະໜາ, ເພິ່ນກໍໄດ້ມາແກ້ບົນ, ມາຖວາຍເຄື່ອງສັກກາລະ ແລະ ກໍຊຸດບາຍສີ ພ້ອມກັບນາງລຳໃນແຕ່ລະຊຸດແຕ່ລະທ່ານ. ຢ່າງມື້ນີ້ມີຢູ່ສີ່ຊຸດສີ່ເຈົ້າ, ເພິ່ນກໍໄດ້ຖວາຍນາງລຳໃຫ້ຄົບພ້ອມສົມບູນແບບ ຕາມທີ່ເພິ່ນໄດ້ຂໍພອນໄວ້. ໃນການຂໍພອນນັ້ນ ບາງຄົນກໍອາດຈະຂໍພອນກ່ຽວກັບເລື່ອງສຸຂະພາບ, ໂຊກລາບ, ຄວາມຈະເລີນຮຸ່ງເຮືອງໃນທຸລະກິດ, ໜ້າທີ່ການງານ ຫຼືວ່າເລື່ອງລາວຕ່າງໆ, ກໍແລ້ວແຕ່ຄວາມປະສົງຂອງເຮົາ. ເມື່ອເຮົາມາຂໍພອນຕົງບໍລິເວນດ້ານໜ້າຂອງອົງພະຍາສີສັດຕະນາຄະລາດນັ້ນ, ສິ່ງທີ່ເຮົາຈະຕ້ອງນຳໄປໄຫວ້ ກໍຈະມີໃນສ່ວນຂອງດອກດາວເຮືອງຄູ່ໜຶ່ງ, ທູບ 19 ດອກ ຫຼືບາງຄົນບາງທ່ານກໍອາດຈະເປັນຊຸດບາຍສີ, ອາດຈະເປັນບາຍສີປາກຊາມ ຫຼືວ່າອາດຈະເປັນພວງມາໄລດອກໄມ້ ດອກດາວເຮືອງ ກໍແລ້ວແຕ່ຄວາມປະສົງ. ຫຼັງຈາກທີ່ເຮົາໄດ້ດອກໄມ້ແລ້ວ ກໍທູບ 19 ດອກ, ເຮົາກໍໄປນັ່ງຕົງບໍລິເວນດ້ານໜ້າອົງພໍ່ປູ່ ແລ້ວເຮົາກໍທ່ອງນະໂມສາມຈົບ ພ້ອມກັບຄາຖາບູຊາອົງພໍ່ປູ່ຕາມທີ່ເພິ່ນໄດ້ຈັດໄວ້ໃຫ້. ທີ່ເປັນເລື່ອງທຸລະກິດ, ໜ້າທີ່ການງານ, ເລື່ອງໂຊກລາບ, ຄວາມລ່ຳລວຍຫຍັງໆກໍແລ້ວແຕ່, ແຕ່ສິ່ງສຳຄັນທີ່ສຸດ ເຮົາຢ່າລືມບອກຊື່, ບອກນາມສະກຸນ, ບອກທີ່ຢູ່ຂອງເຮົາ ໃຫ້ເພິ່ນໄດ້ຮັບຮູ້ຮັບຊາບ. ແລ້ວກະຖ້າຫາກວ່າເຮົາຂໍພອນ, ເຮົາກໍຂໍເພິ່ນວ່າ ຫຼັງຈາກທີ່ເຮົາພອນເຮົາສຳເລັດເປັນທີ່ລຽບຮ້ອຍ, ເຮົາກໍຊິມາແກ້ບົນ, ມາຖວາຍໃນສ່ວນຂອງຊຸດບາຍສີ ຫຼືວ່າອາດຈະເປັນຊຸດນາງລຳຕ່າງໆ, ກໍແລ້ວແຕ່ເຮົາທີ່ຈະຂໍບຸນເພິ່ນໄວ້. ເພາະສະນັ້ນ ສຳຄັນທີ່ສຸດ ຫຼັງຈາກທີ່ເຮົາໄດ້ຂໍພອນແລ້ວ ພອນນັ້ນສຳເລັດ, ເຮົາຢ່າລືມມາຖວາຍຊຸດບາຍສີ ຫຼືວ່າສິ່ງຕ່າງໆທີ່ເຮົາໄດ້ຂໍພອນເພິ່ນໄວ້ເດີ້. ບາງສິ່ງບາງຢ່າງທີ່ເຮົາບໍ່ເຊື່ອ ເຮົາກໍຢ່າລົບຫຼູ່. ບາງສິ່ງບາງຢ່າງເຮົາທຳສຸດຈະກຳລັງຄວາມສາມາດຂອງເຮົາແລ້ວ, ສິ່ງນັ້ນຍັງບໍ່ທັນໄດ້ສຳເລັດ. ບາງທີສິ່ງທີ່ເຮົາມອງບໍ່ເຫັນ ຫຼືວ່າພະລັງແຫ່ງຄວາມສັກສິດຕ່າງໆ, ກໍຂໍໃຫ້ພີ່ນ້ອງໄດ້ມາຂໍພອນລອງເບິ່ງ. ບາງທີບາງຄົນບາງທ່ານທີ່ເພິ່ນໄດ້ຢູ່ເມືອງນອກເມືອງນາຕ່າງປະເທດ, ເພິ່ນກໍໄດ້ຂໍພອນໄວ້ແລ້ວເພິ່ນກໍມາຖວາຍ, ກໍມີຫຼາຍຄົນຫຼາຍທ່ານ. ສຳລັບມື້ນີ້ເອົາໄວ້ສ່ຳນີ້ກ່ອນເດີ້. ຂໍໃຫ້ໂຊກດີທຸກຄົນທຸກທ່ານ, ມີໂຊກມີລາບ, ຈະເລີນຮຸ່ງເຮືອງ, ລ່ຳລວຍ, ເງິນໄຫຼນອງທອງໄຫຼມາ, ບັນຫາໄຫຼໜີ, ຖືກລອດຕະລີລາງວັນທີ 1 ທຸກຄົນທຸກທ່ານດ້ວຍເທີ້ນ. ສາທຸ ສາທຸ ສະບາຍດີ.